ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܣܝܡܐ ܪܒܐ ܩܫܝܫܐ ܐܠܢ، ܩܐ ܩܒܠܬܐ ܕܝܝ ܠܐܟܐ ܕܐܗܐ ܡܪܥܝܬܐ، ܒܪܝܟܬܐ ܡܪܥܝܬܐ ܕܡܪܝ ܣܛܦܢܘܣ ܓܘ ܡܕܝܢܬܐ ܕܚܕܐ. ܥܕܢܐ ܕܝܢܐ ܒܚܙܝܐ ܝܢܐ ܠܐܟܐ، ܗܠܒܬ ܐܚܬܘܢ ܠܐ ܝܬܘܢ ܒܝܕܥܝܐ ܩܕ ܡܕܝܢܬܐ ܕܚܕܐ ܝܠܗ ܩܘܪܒܐ ܕ4 ܣܥܬ̈ܐ ܠܐܟܐ ܡܢ ܣܬܘܟܗܘܠܡ. So، ܐܬܝܐ ܝܘܢ ܝܘܡܐ ܕܥܒܪ ܠܐܟܐ، ܘܦܝܫܢ ܗܠ ܩܘܕܡܐ ܠܐܟܐ، ܩܕ ܝܘܡܐ ܕܥܪܘܒܬܐ ܩܘܕܡܐ ܥܨܪܬܐ ܒܬ ܐܙܠܢ ܩܐ ܡܕܝܢܬܐ ܕܝܘܢܫܘܦܝܢܓ، ܐܝܢܝ ܕܝܠܗ 1 ܣܥܬ، ܘܒܐܝ ܪܚܩܐ ܡܢ ܠܐܟܐ، ܩܕ ܩܐ ܕܘܟܪܢܐ ܕܡܪܬܝ ܡܪܝܡ ܚܝܠܐ ܕܐܠܗܐ ܝܘܡ ܫܒܬܐ، ܐܢܐ ܡܢ ܐܚܘܢܘ̈ܬܝ ܟܗܢ̈ܐ ܟܠܗ ܒܬ ܗܘܝ ܥܡܝ، ܬܡܐ ܒܬ ܥܒܕܚ ܕܟܪܐ ܕܩܕܝܫܬܐ ܡܪܬܝ ܡܪܝܡ ܛܘܒܢܝܬܐ. ܓܘ ܕܐܗܐ ܝܘܡܐ ܕܝܠܗ ܥܐܕܐ، ܐܝܟ ܕܡܘܕܟܪܗ ܩܫܝܫܐ ܐܠܢ، ܕܣܘܠܩܐ، ܕܝܠܗ ܚܕ ܡܢ ܫܒܥܐ ܥܐܕ̈ܐ ܡܪܢܝܐ ܕܐܝܬܢ ܓܘ ܥܕܬܐ ܕܝܢ، الأعياد الربانية، ܐܝܟ ܕܐܡܪܝ، ܣܘܠܩܐ ܕܡܪܢ ܝܠܗ ܚܕ ܡܢܝܗܝ. ܘܒܚܙܝܐ ܝܘܚ ܩܕ ܐܕܝܘܡ ܡܫܝܚܐ ܒܫܒܩܐ ܝܠܗ ܩܐ ܬܠܡܝ̈ܕܗ ܡܢ ܒܬܪ ܚܕ ܡܬܚܐ ܕܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܕܝܠܗ ܓܘ ܒܝܗ، ܗܘܝܐ ܝܠܗ ܥܡܝܗܝ ܐܟܝܠܐ ܘܫܬܝܐ، ܘܚܙܝܐ ܝܢܐ ܡܢܗ ܥܓܒܘܝܬ̈ܐ، ܚܙܝܐ ܝܢܐ ܡܢܗ ܚܝܠܐ، ܚܙܝܐ ܝܢܐ ܡܢܗ ܪ̈ܚܡܐ، ܚܙܝܐ ܝܢܐ ܡܢܗ ܗܝ ܡܟܝܟܘܬܐ، ܩܕ ܡܢ ܩܕܡ ܚܕܟܡܐ ܥܕܢܬ̈ܐ ܝܗܘܐ ܩܕ ܚܘܠܠ ܠܗ ܐܩܠܐ ܕܝܗܝ. ܗܪ ܕܗܝ ܥܕܢܐ ܙܐ ܩܡ ܚܙܝ ܠܗ ܘܗܘ ܓܘ ܕܗܝ ܥܕܢܐ ܕܩܡ ܕܒܩܝ ܠܗ ܘܦܝܫ ܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܐܦܢ ܐܢܝ ܥܪܩ ܠܗܘܢ، ܐܝܢܐ ܗܘ ܒܚܘܒܗ ܐܠܗܝܐ ܡܢ ܒܬܪ ܙܩܝܦܘܬܗ ܘܡܘܬܗ ܥܠ ܩܝܣܐ ܕܙܩܝܦܐ ܒܝܘܡܐ ܕܬܠܬܐ ܒܩܝܡܐ ܝܠܗ، ܗܪ ܓܘ ܕܗܘ ܠܝܠܐ ܕܚܕܒܫܒܐ ܥܨܪܬܐ ܡܢ ܒܬܪ ܩܝܡܬܗ ܒܬܦܩܐ ܝܠܗ ܒܝܗܝ ܒܐܡܪܐ ܝܠܗ ܫܠܡܐ ܥܡܘܟܘܢ. ܐܝܟ ܕܐܡܝܪ ܗܘܐ ܠܝ ܥܕܢܐ ܓܘ ܥܐܕܐ ܕܩܝܡܬܐ، ܝܥܢܝ ܐܢ ܗܘܐ ܚܕ ܐܢܫܐ، ܗܘܝ ܠܗ ܚܒܪ̈ܘܬܐ، ܬܠܬܐ ܐܪܒܥܐ ܚܒܪ̈ܘܬܐ، ܘܐܬܝ ܚܕܟܡܐ ܐܢܫ̈ܐ ܥܠܗ ܡܚܝ ܠܗ، ܐܢ ܚܒܪ̈ܘܬܗ ܥܪܩܝ، ܐܢܐ ܠܐ ܝܘܢ ܒܚܫܒܐ ܐܚܪܢܐ ܐܚܢܢ ܒܬ ܡܨܚ ܥܒܕܚ ܚܒܪܘܬܐ ܐܚܪܢܐ ܡܢ ܕܗܘ ܦܪܨܘܦܐ، ܝܢ ܡܢ ܕܐܢܝ ܦܪ̈ܨܘܦܐ. ܐܝܢܐ ܡܫܝܚܐ، ܐܝܡܢ ܕܩܡ ܠܗ ܡܢ ܓܘ ܕܡܝ̈ܬܐ، ܬܦܩ ܠܗ ܒܬܠܡܝ̈ܕܗ، ܘܡܢܕܝ ܒܣܝܡܐ ܐܡܝܪܗ ܩܐ ܕܝܗܝ ܫܠܡܐ ܥܡܘܟܘܢ. ܠܐ ܐܡܝܪܗ، ܠܐ ܩܡ ܡܢܚܣ ܠܗ ܩܕ ܐܡܪ ܩܐ ܕܝܗܝ ܕܐܟܝ ܩܡ ܗܢܝܐ ܠܘܟܘܢ، ܕܐܟܝ ܩܡ ܫܒܩܝܬܘܢ ܠܝ ܐܢܐ ܒܕܗܘ ܓܘܢܓܪܐ. ܠܐ، ܐܡܝܪܗ ܫܠܡܐ ܥܡܘܟܘܢ. ܓܘ ܕܐܗܐ ܡܪܢ ܗܘ ܫܠܡܐ ܐܠܗܝܐ ܝܗܒܠ ܠܗ، ܡܓܕ ܗܘ ܫܠܡܐ ܝܠܗ ܕܟܐ ܕܪܝ ܠܗ ܡܪܢ، ܟܐ ܡܠܝ ܠܗ ܠܒܘ̈ܬܢ ܡܢ ܪܘܚܐ ܩܕܝܫܐ. ܣܒܒ ܫܠܡܐ ܐܠܗܝܐ ܝܠܗ ܘܫܠܡܐ ܕܣܪܣܬܘܬܐ ܝܠܗ. ܠܐ ܝܠܗ ܐܝܟ ܫܠܡܐ ܕܦܢܕ̈ܐ. ܐܢܐ ممكن ܝܢ ܐܢܬ ܒܬ ܕܪܬ ܫܠܡܐ ܚܕ ܠܗܘ ܐܚܪܢܐ، ܐܝܢܐ ܓܘ ܠܒܘ̈ܬܢ ܠܐ ܝܢܐ ܗܘ ܠܒܐ ܕܝܫܘܥ ܡܫܝܚܐ. ܣܒܒ ܠܒܐ ܕܝܫܘܥ ܡܫܝܚܐ ܝܠܗ ܠܒܐ ܕܐܠܗܐ ܕܟܐ ܡܚܒ ܠܗ ܟܝܢܐ ܕܒܪܢܫܐ. ܩܐ ܒܘܬ ܕܐܗܐ ܡܪܢ ܡܝܬ ܠܗ، ܩܡ ܠܗ ܒܝܘܡܐ ܕܬܠܬܐ ܐܝܟ ܕܐܡܝܪܝ، ܗܘܐ ܠܗ 40 ܝܘܡܢ̈ܐ ܡܢ ܬܠܡܝ̈ܕܗ، ܩܕ ܡܫܪܪ، ܩܕ ܡܩܘܐ ܩܐ ܬܠܡܝ̈ܕܗ، ܩܕ ܗܪ ܗܘ ܕܚܙܐ ܠܘܟܘܢ ܥܠ ܩܝܣܐ ܕܙܩܝܦܐ، ܦܝܫ ܠܗ ܡܘܢܝܚ ܠܗ ܘܩܡ ܠܗ ܒܝܘܡܐ ܕܬܠܬܐ، ܗܪ ܐܢܐ ܝܘܢ. ܐܝܢܐ ܗܕܝܐ ܩܝܡܐ ܝܘܢ ܒܚܕ ܦܓܪܐ glorified ܝܠܗ، ܒܚܕ ܦܓܪܐ ܕܝܠܗ ممجد، ܒܚܕ ܦܓܪܐ ܕܝܠܗ ܚܩܝܪܐ، ܠܒܝܫܐ ܫܘܒܚܐ. ܠܐ ܝܠܗ ܗܘ ܦܓܪܐ، ܐܠܐ ܝܠܗ ܚܕ ܦܓܪܐ ܪܘܚܢܝܐ. ܒܘܬ ܕܐܗܐ ܗܘܐ ܠܗ ܡܪܢ ܝܫܘܥ ܡܫܝܚܐ ܡܢ ܬܠܡܝ̈ܕܗ 40 ܝܘܡܢ̈ܐ ܘܬܦܩ ܠܗ ܒܝܗܝ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܐܘܪ̈ܚܬܐ ܪܒܐ ܪܒܐ ܦܪ̈ܝܫܐ ܬܦܩ ܠܗ ܒܝܗܝ ܩܡ ܚܙܝ ܠܗܘܢ. ܩܕ ܡܩܘܝ ܗܘܐ ܩܐ ܕܝܗܝ ܐܝܟ ܕܐܡܝܪܝ ܩܕ ܐܢܐ ܩܝܡܐ ܝܘܢ ܡܢ ܓܘ ܕܡܝ̈ܬܐ، ܗܪ ܐܢܐ ܝܘܢ. ܐܕܝܘܡ ܙܐ ܓܘ ܐܘܢܓܠܝܘܢ ܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܒܐܬܝܐ ܝܠܗ ܒܬܦܩܐ ܝܠܗ ܒܬܠܡܝ̈ܕܗ. ܐܝܢܐ ܬܠܡܝ̈ܕܐ ܗܠܐ ܝܢܐ ܓܘ شكوك، ܗܠܐ ܝܢܐ ܓܘ doubt، ܗܠܐ ܝܢܐ ܓܘ ܬܚܡܢܝܬ̈ܐ، ܡܓܕ ܐܘܐ ܗܘ ܝܠܗ، ܡܨܚ ܩܝܬܚ ܒܝܗ، ܡܨܚ ܕܩܪܚ ܒܝܗ؟ ܠܐ ܐܚܢܢ ܒܝܕܥܝܐ ܝܘܚ ܫܡܥ ܠܢ ܩܡ ܡܚܐ ܠܗ ܠܙܩܝܦܐ. ܠܐ ܐܚܢܢ ܒܝܕܥܝܐ ܝܘܚ ܐܬܐ ܠܗ ܢܝܩܕܝܡܘܣ ܘܝܘܣܦ ܡܢ ܪܡܬܐ ܩܡ ܚܕܪܝ ܠܗ ܦܓܪܗ ܩܕܝܫܐ ܒܚܕ ܟܬܢܐ ܘܩܡ ܡܬܝ ܠܗ ܓܘ ܒܝܬ ܩܒܘܪܐ. ܠܐ ܐܚܢܢ ܒܝܕܥܝܐ ܝܘܚ ܩܕ ܦܝܫ ܠܗ ܡܘܬܒܐ ܓܘ ܒܝܬ ܩܒܘܪܐ ܘܬܠܬܐ ܝܘܡܢ̈ܐ ܗܘܐ ܠܗ ܓܘ ܒܝܬ ܩܒܘܪܐ. ܕܐܟܝ ܗܕܝܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ؟ ܗܪ ܗܘ ܡܢܕܝ ܕܝܘܚ ܒܚܙܝܐ ܒܥܝܢܢ، ܟܠ ܐܢܝ ܦܘܫܟ̈ܐ، ܟܠ ܐܢܝ شكوك ܝܗܘܐ ܓܘ ܠܒܘ̈ܬܐ ܕܝܗܝ. ܡܪܢ ܐܕܝܘܡ ܐܝܡܢ ܒܬܦܩܐ ܝܠܗ ܒܝܗܝ ܒܚܕ ܐܘܪܚܐ ܐܚܪܬܐ، ܓܪܘܒܐ ܝܠܗ ܩܕ ܡܢܚܣ ܠܗܘܢ. ܝܥܢܝ ܩܡܘܕܝ ܝܢܐ ܚܝܠܐ ܒܣ ܩܡܘ ܝܠܗ ܬܚܡܢܝܬܘܟܘܢ ܗܕܟܐ؟ ܩܡܘ ܠܐ ܝܬܘܢ ܗܡܘܢܐ؟ ܝܥܢܝ ܩܡܘ ܗܠ ܐܕܝܐ ܠܒܘܟܘܢ ܝܠܗ ܩܫܝܐ؟ ܩܡܘ ܠܐ ܝܬܘܢ ܗܡܘܢܐ ܩܕ ܐܢܐ ܩܝܡܐ ܝܘܢ ܡܢ ܓܘ ܕܡܝ̈ܬܐ؟ ܟܝܢܝܬܐ ܝܠܗ ܩܕ ܬܠܡܝ̈ܕܐ ܝܢܐ ܒܪܢܫܐ. ܬܠܡܝ̈ܕܐ ܝܗܘܘ ܒܪܢܫܐ ܩܕ ܓܘ ܚܝܝܗܝ ܠܐ ܝܢܐ ܚܙܝܐ، ܝܥܢܝ ܚܕ ܐܢܫܐ ܡܝܬܐ ܘܩܝܡܐ ܡܢ ܓܘ ܕܡܝ̈ܬܐ ܓܢܗ. ܗܠܒܬ ܚܙܐ ܠܗܘܢ ܬܠܡܝ̈ܕܐ ܩܕ ܡܪܢ ܡܘܩܡ ܠܗ ܩܐ ܒܪܬܐ ܕܝܐܝܪܘܣ، 12 ܫܢ̈ܐ ܝܗܘܐ. ܡܪܢ ܡܘܩܡ ܠܗ ܩܐ ܒܪܬܐ ܕܐܪܡܠܬܐ، ܩܐ ܒܪܘܢܐ ܕܐܪܡܠܬܐ. ܡܪܢ ܙܐ ܡܘܩܡ ܠܗ ܩܐ ܠܥܙܪ ܩܡ ܥܝܢܐ ܕܓܢܗ، ܩܡ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܝܢܐ ܐܢܝ ܟܠܗ ܗܠܒܬ ܡܝܬ ܠܗܘܢ ܡܢܕܪܫ. ܐܝܢܐ ܡܪܢ ܒܚܝܠܐ ܕܐܠܗܘܬܗ، ܠܐ ܗܘ ܚܕ ܐܚܪܢܐ ܩܡ ܡܩܝܡ ܠܗ، ܐܝܢܐ ܒܚܝܠܐ ܕܐܠܗܘܬܗ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܝܠܗ ܚܝܐ ܠܐܒܕ. ܩܐ ܒܘܬ ܕܐܗܐ ܬܠܡܝ̈ܕܐ ܐܝܡܢ ܓܫܘܩܐ ܝܢܐ ܒܝܗ ܒܚܙܝܐ ܝܢܐ ܦܓܪܐ ܝܠܗ، ܪܘܚܐ ܝܠܗ. So ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ، ܩܡܘ ܐܢܝ ܚܝܠܐ ܝܢܐ ܓܘ ܬܚܡܢܝܬܐ ܕܝܘܟܘܢ؟ ܕܩܘܪܘܢ ܒܝܝ. ܚܙܝܡܘܢ ܩܕ ܐܢܐ ܝܘܢ، ܡܚܝܡܘܢ ܐܝܕܬܘܟܘܢ، ܐܝܟ ܕܐܡܝܪܗ ܩܐ ܬܐܘܡܐ، ܡܚܝ ܐܝܕܬܘܟ ܫܘܦܐ ܕܒܙܡܪ̈ܐ، ܩܕ ܝܕܥܝܬܘܢ ܐܢܐ ܝܘܢ. ܡܫܝܚܐ ܡܢ ܒܬܪ ܕܐܗܐ ܟܠܗ، ܡܢ ܒܬܪ ܕܝܠܗ، ܐܝܟ ܕܐܡܪܚ، ܐܡܪܐ ܝܠܗ ܐܕܝܘܡ ܓܘ ܐܘܢܓܠܝܘܢ، ܐܡܝܪܗ ܐܝܬ ܠܘܟܘܢ ܚܕ ܡܢܕܝ ܩܕ ܐܟܠܚ. ܐܡܪܐ ܝܗܒ ܠܗܘܢ ܩܐ ܕܝܗ ܚܕ ܣܗܡܐ ܡܢ ܢܘܢܐ ܛܒܝܬܐ ܘܚܕ ܫܢܐ ܕܕܘܫܐ. ܗܠܒܬ ܦܓܪܐ ܪܘܚܢܝܐ ܠܐ ܐܟܠ ܘܠܐ ܫܬܐ. ܡܪܢ ܐܡܪܐ ܝܠܗ ܐܟܠ ܠܗ ܩܡ ܥܝܢܝܗܝ، ܠܐ ܝܠܗ ܩܕ ܡܪܢ ܐܟܝܠܐ ܝܠܗ، ܣܒܒ ܡܐܟܘܠܬܐ ܩܐ ܦܓܪܐ ܪܘܚܢܝܐ ܠܝܬܢ. ܣܒܒ ܐܢ ܐܟܠܚ ܘܫܬܚ ܓܘ ܡܠܟܘܬܐ ܕܐܠܗܐ، ܒܣ ܩܡܘ ܡܝܬܚ؟ ܠܐ ܝܠܗ ܠܙܡ ܩܕ ܡܝܬܚ، ܣܒܒ ܐܗܐ ܦܓܪܢ ܕܝܘܚ ܠܒܝܫܗ ܣܢܝܩܐ ܝܠܗ ܠܡܐܟܘܠܬܐ ܘܫܬܝܬܐ، ܐܝܢܐ ܦܓܪܐ ܪܘܚܢܝܐ ܠܝܬ ܠܗ ܐܟܠܬܐ ܘܫܬܝܬܐ. ܐܝܢܐ ܡܪܢ ܩܡ ܥܝܢܐ ܕܬܠܡܝ̈ܕܗ، ܐܚܟܝ ܒܥܝ ܗܘܐ ܩܕ ܡܫܪܪ ܗܘܐ، ܐܚܟܝ ܒܥܝ ܗܘܐ ܩܕ ܡܩܘܝ ܗܘܐ ܗܝܡܢܘܬܐ ܩܕ ܐܢܐ ܩܝܡܐ ܝܘܢ ܡܢ ܓܘ ܕܡܝ̈ܬܐ، ܒܦܓܪܐ، ܠܐ ܒܪܘܚܐ، ܐܝܟ ܕܝܬܘܢ ܒܚܫܒܐ. ܡܪܢ ܝܗܒܠ ܠܗ ܩܐ ܕܝܗܝ ܚܕ ܗܡܙܡܢ ܐܕܝܘܡ، ܐܡܝܪܗ ܩܐ ܕܝܗܝ، ܐܢܐ ܒܬ ܫܕܪܢ ܩܐ ܕܝܘܟܘܢ ܩܘܠܐ ܕܒܒܝ، ܗܘ promise، ܗܘ ܡܢܕܝ ܕܝܘܢ ܩܘܠܐ ܩܐ ܕܝܘܟܘܢ ܝܠܗ ܩܘܠܐ ܕܒܒܝ، ܩܘܠܐ ܕܡܘܠܟܢܐ، ܝܠܗ ܗܘ ܪܘܚܐ ܕܩܘܕܫܐ ܩܕ ܡܫܝܚܐ ܡܢ ܒܬܪ 10 ܝܘܡܢ̈ܐ، ܡܢ ܐܕܝܘܡ ܡܢ ܒܬܪ 10 ܝܘܡܢ̈ܐ، ܒܬ ܫܕܪ ܠܗ ܡܪܢ ܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ، ܝܘܡܐ ܕܦܢܛܝܩܘܣܛܐ، ܕܟܐ ܩܪܚ ܠܗ، ܐܠܗܐ ܒܣܡܐ ܠܗ ܘܚܝܚ، ܒܬ ܗܡܙܡܢ ܒܘܬ ܗܘ ܝܘܡܐ ܒܘܬ ܥܐܕܐ ܕܦܢܛܝܩܘܣܛܐ. ܐܝܡܢ ܡܪܢ ܐܡܪܐ ܝܠܗ ܩܐ ܕܝܗܝ، ܐܡܪܐ ܝܠܗ ܠܐ ܦܠܛܝܬܘܢ ܡܢ ܓܘ ܐܘܪܫܠܡ، ܦܘܫܘܢ ܓܘ ܐܘܪܫܠܡ، ܗܠ ܩܒܠܝܬܘܢ ܩܘܠܐ ܕܒܒܝ، ܝܥܢܝ ܪܘܚܐ ܕܩܘܕܫܐ. ܐܡܪܐ ܚܪܬܐ ܒܦܠܛܐ ܝܠܗ ܥܠ ܛܘܪܐ ܕܙܝܬܐ، ܬܡܐ ܡܫܝܚܐ ܐܚܪܢܐ ܒܫܒܩܐ ܝܠܗ ܒܫܝܢܐ. ܐܢܐ ܒܬ ܫܒܩܢ ܠܘܟܘܢ ܐܚܪܢܐ. ܒܬ ܦܝܫܝܬܘܢ ܒܢܘܫܘܟܘܢ. ܐܝܢܐ ܠܐ ܝܬܘܢ ܒܢܘܫܘܟܘܢ، ܣܒܒ ܐܢܐ ܡܢܘܟܘܢ ܝܘܢ. ܣܒܒ ܡܪܢ ܓܘ ܒܚܙܝܐ ܝܘܚ ܓܘ ܡܬܝ 28، ܐܢܝ ܓܪܓܐ ܐܚܪܝܐ، ܡܪܢ ܐܡܝܪܗ ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܡܪܢ ܝܗܘܐ ܥܡ ܬܠܡܝ̈ܕܗ ܘܝܠܗ ܥܡܢ، ܘܗܠ ܐܬܝܬܗ ܓܗܐ ܬܪܝ ܝܠܗ ܥܡܐ ܥܡ ܕܥܕܬܐ ܘܥܡܐ ܥܡ ܕܟܠ ܚܕ ܐܢܫܐ ܕܝܠܗ مؤمن ܒܫܡܗ ܩܕܝܫܐ. ܡܪܢ ܒܐܬܝܐ ܝܠܗ ܥܠ ܛܘܪܐ ܕܙܝܬܐ، ܘܐܢܐ ܗܝ ܕܘܟܐ ܗܝ ܫܘܦܐ ܛܘܪܨܐ ܝܢܐ ܐܝܟ ܕܐܢ ܚܕ ܫܘܦܐ ܕܐܩܠܐ ܐܝܬܢ، ܚܙܝܐ ܝܘܢ ܒܥܝܢܐ ܕܓܢܝ ܩܕ ܡܫܝܚܐ ܡܢ ܬܡܐ ܒܫܒܩܐ ܝܠܗ ܩܐ ܬܠܡܝ̈ܕܗ، ܒܣܝܩܐ ܝܠܗ ܠܫܡܝܐ. ܘܐܢܝ ܒܪܟܐ ܝܢܐ ܘܒܣܓܕܐ ܐܠܗ. ܒܪܟܐ ܝܢܐ ܘܒܣܓܕܐ، ܗܘ ܒܣܝܩܐ ܝܠܗ ܠܫܡܝܐ. ܡܪܢ ܠܐ ܝܠܗ ܣܢܝܩܐ، ܝܥܢܝ ܐܕܝܘܡ ܐܢ ܓܫܩܝܬܘܢ ܚܕ ܨܪܘܚܐ، ܚܕ ܨܪܘܚ، ܚܕ rocket، ܐܝܡܢ ܕܫܕܘܪܐ ܝܢܐ، ܒܥܝܐ ܠܗ ܒܐܠܦ̈ܐ ܕܚܝܠܐ، ܕboosters ܩܪܝ ܠܗܘܢ، ܚܝܠܐ، ܩܕ ܡܨܐ ܚܪܙܦ ܠܗ ܗܝ ܨܪܘܚܐ ܩܕ ܐܣܩܐ ܦܠܛܐ ܡܢ جاذبية. ܐܝܢܐ ܡܫܝܚܐ ܕܝܠܗ ܐܠܗܐ، قوة الجاذبية ܠܐ ܥܒܕܐ ܟܪ ܥܠ ܡܪܢ ܝܫܘܥ ܡܫܝܚܐ. ܗܘ ܡܢܕܝ ܕܐܚܢܢ ܒܪܢܫܐ ܟܐ ܚܫܒܚ ܠܗ ܙܚܡܬ، ܠܓܒܐ ܕܡܪܢ ܝܫܘܥ ܡܫܝܚܐ ܘܠܓܒܐ ܕܐܠܗܐ ܝܠܗ ܪܒܐ ܦܫܝܛܐ ܘܪܒܐ ܗܣܢܝܐ. ܐܕܝܘܡ technology ܕܐܕܝܘܡ ܓܘ ܕܪܐ ܕ21، ܐܡܪܘܟܘܢ ܝܘܢ ܐܠܦ̈ܐ ܕܚܝܠܐ ܒܥܝܐ ܠܗ ܚܕ ܨܪܘܚ ܩܕ ܡܣܩܐ ܠܗ ܦܠܛܐ ܠܗ ܡܢ جاذبية ܕܐܪܥܐ. ܐܝܢܐ ܡܫܝܚܐ ܠܐ ܥܒܕܐ ܟܪ ܥܠܗ جاذبية ܕܐܪܥܐ. ܡܪܢ ܦܪܝܫ ܠܗ ܡܢ ܬܠܡܝ̈ܕܗ، ܚܫ ܠܗ، ܕܥܪ ܠܒܝܬܗ، ܕܥܪ ܠܓܒܐ ܕܒܒܐ، ܕܥܪ ܠܟܣ ܒܒܐ، ܦܠܛ ܠܗ ܡܢ ܟܣ ܒܒܐ، ܘܒܫܒܩܐ ܝܘܢ ܥܠܡܐ ܕܝܗ ܡܢܕܪܫ ܒܬ ܕܥܪ ܠܟܣ ܒܒܐ. ܡܪܢ ܣܘܠܩܗ ܠܫܡܝܐ ܝܠܗ ܬܘܡܡ ܠܗ ܟܠܗ ܗܘ فداء. ܡܪܢ ܒܣܘܠܩܗ ܠܫܡܝܐ ܗܘ ܡܢܕܝ ܕܝܗܘܐ لازم ܩܕ ܥܒܕ ܗܘܐ ܠܗ ܩܐ ܕܝܢ ܒܪܢܫܐ ܚܛܝܐ ܬܘܡܡ ܠܗ. ܥܠ ܩܝܣܐ ܕܙܩܝܦܐ، ܡܪܢ ܗܡܙܡܢ ܐܚܪܝܬܐ ܕܐܡܝܪܗ ܦܝܫ ܠܗ ܬܘܡܡܐ. ܗܘ ܡܢܕܝ ܕܝܐ ܒܒܐ ܫܘܕܪܬ ܗܘܐ ܒܘܬ ܕܝܗ، ܗܘ ܕܒܚܐ ܕܐܢܐ ܩܕ ܐܬܢ ܗܘܐ ܘܡܝܬܢ ܗܘܐ ܥܠ ܩܝܣܐ ܕܙܩܝܦܐ، ܝܐ ܒܒܐ، ܐܢܐ ܬܘܡܡ ܠܝ ܗܕܝܐ فداء، redemption، ܩܡ ܥܒܕܢ ܠܗ، ܕܒܚܐ ܚܘܣܝܐ ܩܡ ܥܒܕܢ ܠܗ ܒܘܬ ܚܛܪ ܕܗܝ ܓܡܝܪܬܐ ܕܐܝܕܘܟ. ܗܕܝܐ ܬܘܡܡ ܠܗ، ܡܫܝܚܐ ܬܘܡܡ ܠܗ فداء ܕܝܗ. ܟܠ ܡܢܕܝ، ܙܩܝܦܘܬܐ، ܨܥܪܝܬܐ، ܠܘܡܐ، ܪܘܩܐ ܕܓܘ ܦܬܗ، ܟܠܗ ܩܘܒܠܐ ܠܗ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ ܕܝܬܘܢ ܒܫܡܥܐ. ܗܘ عمل الفداء ܡܫܝܚܐ ܩܡ ܩܒܠ ܠܗ ܒܘܬ ܚܛܪ ܕܝܢ. ܐܚܢܢ ܠܐ ܚܫܝܚ̈ܐ، ܐܚܢܢ ܚܛܝ̈ܐ. ܚܙܝܡܘܢ ܟܡܐ ܐܠܗܐ ܟܐ ܒܥܐ ܠܢ، ܐܝܟ ܕܐܡܝܪܗ ܩܐ ܕܝܢ ܟܬܒܐ ܩܕܝܫܐ، ܠܐ ܝܗܘܐ ܕܐܚܢܢ ܡܘܚܒ ܠܢ ܩܐ ܐܠܗܐ، ܐܠܐ ܐܠܗܐ ܩܡ ܡܚܒ ܠܗ ܘܫܘܕܪܗ ܒܪܘܢܗ، ܩܡ ܡܚܒ ܠܢ ܘܫܘܕܪܗ ܒܪܘܢܗ ܚܘܣܝܐ ܒܘܬ ܚܛܪ ܕܚܛܝܬܢ. ܗܕܟܐ ܝܠܗ ܚܘܒܐ ܕܐܠܗܐ. ܐܕܝܘܡ ܡܫܝܚܐ ܬܘܡܡ ܠܗ ܟܠ ܡܢܕܝ ܘܫܒܩ ܠܗ ܠܥܠܡܐ. ܝܐ ܒܒܐ، ܝܥܢܝ ܒܚܕ ܦܨܠܐ ܩܕܡܬܐ، ܐܢ ܓܫܩܝܬܘܢ ܓܘ ܐܘܪܝܬܐ، ܗܡܫܐ ܝܗܘܐ ܚܕ ذبيحة ܒܦܝܫܐ ܗܘܐ ܥܒܝܕܬܐ، ܚܕ ܦܐܪܐ، ܚܕ ܥܪܒܐ، ܚܕ ܠܡ، ܚܕ خروف، ܒܦܝܫ ܗܘܐ ܚܕ حمل، ܒܦܝܫ ܗܘܐ ܦܪܝܡܐ ܩܕ ܚܛܝܬܐ ܕܒܢܝ̈ ܝܣܪܝܠ ܦܝܫܝ ܗܘܘ ܫܒܝܩܐ. ܐܝܢܐ ܐܝܡܢ ܕܚܙܐ ܠܢ ܝܘܚܢܢ، ܐܝܡܢ ܡܪܢ ܐܬܐ ܠܗ ܝܘܚܢܢ ܡܥܡܕܢܐ ܐܡܝܪܗ: هو ذا حمل الله، ܕܘܠܗ ܦܐܪܐ ܕܐܠܗܐ، ܐܘܐ ܒܬ ܫܩܠ ܠܗ ܚܛܝܬܐ ܕܥܠܡܐ. ܐܬܐ ܠܗ ܡܫܝܚܐ ܚܕܪܗ ܓܘܢ 3 ܫܢ̈ܐ ܘ6 ܝܪ̈ܚܐ، ܗܘ ܚܘܒܗ ܐܠܗܝܐ، ܗܝ ܒܣܝܡܘܬܗ، ܒܣܡܬܐ ܕܡܪܝܐ، ܣܩܕܬܐ، ܟܘܠܓܐ، ܟܠ ܐܢܝ ܩܡ ܥܒܕ ܠܗܘܢ، ܘܐܝܟ ܕܐܡܝܪܝ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܘܗܕܝܐ ܣܩ ܠܗ ܩܕ ܐܬܐ ܘܬܒ ܠܗ ܡܢ ܝܡܝܢܐ ܕܒܒܐ. ܣܩ ܠܗ ܡܪܢ ܘܬܒ ܠܗ ܡܢ ܝܡܝܢܐ ܕܒܒܐ. ܐܢ ܓܫܩܚ ܓܘ ܐܘܪܝܬܐ، ܒܬ ܓܫܩܚ ܩܕ ܐܝܬܢ ܬܪܝ ܢܒܝ̈ܐ، ܬܪܝ أنبياء، ܦܝܫܐ ܝܢܐ ܡܘܣܩܐ ܠܫܡܝܐ. ܐܝܢܐ ܠܐ ܫܡܝܐ ܕܡܫܝܚܐ ܝܬܝܒܐ ܝܠܗ ܓܘܗ، ممكن ܓܘ ܫܡܝܐ ܕܬܠܬܐ. ܘܐܢܝ ܬܪܝ ܝܢܐ ܚܢܘܟ ܘܐܠܝܐ. ܐܢܝ ܬܪܝ ܠܐ ܝܢܐ ܡܝ̈ܬܐ. ܦܝܫܐ ܝܢܐ ܡܘܣܩܐ ܠܦܪܕܝܣܐ، ܒܐܡܪܐ ܝܠܗ ܟܬܒܐ ܕܡܠܦܢ̈ܐ ܩܐ ܕܝܢ. ܠܐ ܝܢܐ ܡܝ̈ܬܐ. ܦܝܫܐ ܝܢܐ ܡܘܣܩܐ، ܐܝܟ ܕܒܚܙܝܐ ܝܘܚ ܐܠܝܐ، ܚܕ ܟܠܣܟܐ، ܚܕ عربة، ܚܕ chariot ܕܢܘܪܐ، ܫܩܠ ܠܗ ܩܐ ܐܠܝܐ ܡܘܣܩ ܠܗ. ܚܢܘܟ ܘܐܠܝܐ ܦܝܫܐ ܝܢܐ ܡܘܣܩܐ ܡܢ ܩܕܡ ܡܫܝܚܐ. ܦܘܠܘܣ ܫܠܝܚܐ، ܒܚܙܝܐ ܝܘܚ، ܒܐܡܪܐ ܝܠܗ، ܒܝܕܥܝܐ ܝܘܚ ܚܕ ܒܪܢܫܐ ܦܝܫ ܠܗ ܡܘܣܩܐ ܠܦܪܕܝܣܐ، ܦܝܫ ܠܗ ܡܘܣܩܐ ܠܦܪܕܝܣܐ ܕܬܠܬܐ. ܦܘܠܘܣ ܫܠܝܚܐ ܒܓܢܗ ܙܐ ܒܣܝܩܐ ܝܠܗ، ܒܐܡܪܐ ܚܙܐ ܠܝ، ܚܙܐ ܠܗ، ܝܥܢܝ ܒܘܬ ܓܢܗ ܗܡܙܘܡܐ ܝܠܗ، ܚܕܟܡܐ ܡܢܕܝܢ̈ܐ ܕܠܐ ܐܬܝ ܠܗܡܙܘܡܐ. ܐܝܢܐ ܦܘܠܘܣ ܘܚܢܘܟ ܘܐܠܝܐ ܘܡܘܫܐ ܙܐ، ܕܩܕܡܬܐ ܐܝܟ ܕܐܕܝܘܡ ܒܩܪܝܐ ܝܘܚ ܓܘ ܥܢܝܬܐ ܕܪ̈ܙܐ، ܡܘܫܐ ܩܕܡܬܐ ܫܢܬܐ ܚܕܐ ܓܗܐ ܟܗܢܐ ܝܥܒܪ ܗܘܐ ܓܘ ܩܕܘܫ ܩܘܕܫ̈ܐ، ܐܚܟܝ ܚܕܐ ܓܗܐ، ܘܐܝ ܝܗܘܐ ܐܪܥܢܝܬܐ. ܐܝܢܐ ܐܕܝܘܡ ܡܫܝܚܐ ܠܐ ܩܕܘܫ ܩܘܕܫ̈ܐ ܐܪܥܢܝܐ، ܐܠܐ ܡܫܝܚܐ ܣܩ ܠܗ ܠܩܕܘܫ ܩܘܕܫ̈ܐ ܫܡܝܢܝܐ، ܘܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܒܒܐ. ܐܝܢܐ ܐܢ ܐܬܚ ܒܩܪܚ ܩܐ ܓܢܢ، يا رب، ܡܢܝ ܝܠܗ ܕܣܩ ܠܗ؟ ܝܥܢܝ ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܐܠܗܐ ܝܠܗ. ܐܠܗܐ ܒܟܠ ܕܘܟܐ ܝܠܗ. ܐܠܗܐ ܝܠܗ ܒܫܡܝܐ، ܘܐܠܗܐ ܝܠܗ ܥܠ ܐܪܥܐ. ܐܝܟ ܕܐܡܝܪܗ ܡܪܢ، ܐܢܫܐ ܠܐ ܣܩ ܠܗ ܠܫܡܝܐ، ܐܠܐ ܗܘ ܕܨܠܐ ܠܗ ܡܫܡܝܐ، ܒܪܘܢܐ ܕܐܢܫܐ ܗܘ ܕܝܠܗ ܒܫܡܝܐ. ܣܒܒ ܐܠܗܐ ܒܟܠ ܕܘܟܐ ܝܠܗ، ܘܡܪܢ ܒܐܢܫܘܬܗ ܘܒܐܠܗܘܬܗ ܒܟܠ ܕܘܟܐ ܝܠܗ. ܒܣ ܐܕܝܘܡ ܐܢ ܐܬܚ ܒܩܪܚ ܠܓܢܢ، okay، ܡܪܝ ܥܒܕܝܫܘܥ، ܝܢ ܥܕܬܐ ܟܠܘܟܘܢ ܕܝܬܘܢ ܗܡܙܘܡܐ ܒܣ ܣܘܠܩܐ. ܐܢܐ ܕܝܘܢ ܝܬܝܒܐ ܠܐܟܐ، ܐܢܐ ܚܕ ܐܢܫܐ ܡܢܘܟܘܢ ܒܬ ܐܡܪ ܕܝܠܗ ܒܫܡܝܐ، ܝܥܢܝ ܡܘܕܝ ܣܘܠܩܐ ܩܐ ܕܝܢ؟ Okay، ܦܪܡܝ ܠܢ ܡܫܝܚܐ ܣܩ ܠܗ ܠܫܡܝܐ، ܝܥܢܝ ܡܘ ܣܘܠܩܐ؟ ܓܪܓ ܝܕܥܚ ܟܠܢ ܩܕ ܡܫܝܚܐ ܝܠܗ كلمة الله، ܘܓܘ جوهر ܝܠܗ ܚܕ ܡܢ ܐܠܗܐ ܒܒܐ ܘܡܢ ܪܘܚܐ ܕܩܘܕܫܐ. ܐܠܐ ܐܕܝܘܡ ܒܣܘܠܩܐ ܕܡܪܢ، ܡܪܢ ܒܚܘܒܗ ܐܝܡܢ ܐܬܐ ܠܗ، ܐܝܟ ܕܐܡܪܝ كلمة الله تجسد ܗܘܐ ܠܗ، ܡܘܕܝ ܝܠܗ؟ ܠܒܫ ܠܗ ܐܢܫܘܬܐ ܕܝܢ. ܫܩܠ ܠܗ ܐܢܫܘܬܐ ܕܝܢ ܡܢ ܡܪܬܝ ܡܪܝܡ ܛܘܒܢܝܬܐ. ܗܝ ܐܢܫܘܬܐ ܕܝܗܘܐ corrupted ܗܘܝܬܐ، ܕܝܗܘܐ فساد ܡܛܝܐ ܐܠܗ، ܕܝܗܘܐ ܚܛܝܬܐ ܠܘܟܢܬܗ. ܗܘ ܟܝܢܐ ܐܢܫܝܐ ܕܝܗܘܐ ܫܘܚܬܢܐ، ܡܫܝܚܐ ܐܬܐ ܠܗ ܩܡ ܠܒܫ ܠܗ ܡܢ ܚܕܐ ܒܬܘܠܬܐ ܩܕܝܫܬܐ، ܚܕ ܟܝܢܐ ܩܕܝܫܐ، ܣܒܒ ܡܪܢ ܝܫܘܥ ܡܫܝܚܐ ܒܪܘܚܐ ܕܩܘܕܫܐ ܦܝܫܐ ܝܠܗ ܐܢܫܘܬܐ ܕܝܗ ܗܘܝܬܐ، ܠܐ ܡܢ ܒܪ ܙܪܥܐ ܐܢܫܝܐ، ܐܠܐ ܡܢ ܪܘܚܐ ܕܩܘܕܫܐ. So ܠܒܫ ܠܗ ܐܢܫܘܬܐ ܕܝܢ، ܩܕ ܗܝ ܐܢܫܘܬܐ ܕܝܢ ܕܝܗܘܐ ܚܪܘܬܐ، ܛܡܪܬܐ ܓܘ ܚܛܝܬܐ، ܩܕ ܦܚܠ ܠܗ، ܡܕܟܝ ܠܗ، ܘܒܡܘܬܗ ܦܪܩ ܠܗ ܡܢ ܚܛܝܬܐ ܩܕܡܝܬܐ، ܘܦܝܫܐ ܗܘܝ ܠܗ ܚܕ ܬܪܥܘܬܐ، ܗܘܝ ܠܗ ܚܕ reconciliation، ܗܘܝ ܠܗ ܚܕ مصالحة ܒܝܠ ܐܠܗܐ، ܘܐܕܝܘܡ ܒܣܘܠܩܗ ܠܫܡܝܐ ܡܘܣܩ ܠܗ ܐܢܫܘܬܐ ܕܝܢ. ܣܒܒ ܗܘ ܛܒܐ ܝܠܗ، ܗܘ ܫܘܒܚܐ ܠܫܡܗ، ܝܠܗ ܥܡ ܕܒܒܗ. ܐܝܢܐ ܐܢܫܘܬܐ ܕܝܢ ܐܕܝܘܡ ܡܘܣܩܐ ܠܗ. ܐܢܫܘܬܐ ܕܝܢ ܝܗܒܠ ܠܗ ܚܛܪܐ ܩܐ ܕܝܗ. ܐܢܫܘܬܐ ܕܝܢ ܩܡ ܚܠܠ ܠܗ ܓܘ ܡܥܡܘܕܝܬܐ ܘܩܡ ܦܪܩ ܠܗ ܥܠ ܩܝܣܐ ܕܙܩܝܦܐ، ܘܐܕܝܘܡ ܐܢܫܘܬܐ ܕܝܢ ܩܡ ܡܪܡ ܠܗ، ܩܡ ܡܣܩ ܠܗ ܠܥܠ ܓܘ ܫܡܝܐ ܕܫܡܝܐ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܦܣܝ̈ܐ ܩܦܠܐܘܢ ܩܕܡܝܐ، ܩܦܠܐܘܢ 2 ܒܐܡܪܐ ܝܠܗ، ܟܕ ܐܚܢܢ ܡܝ̈ܬܐ ܝܘܚ ܗܘܐ ܒܓܢܗ̈ܢ ܘܒܚܛܝܬ̈ܢ، ܩܡ ܡܚܝ ܠܢ ܥܡ ܡܫܝܚܐ، ܒܫܦܩܬܗ ܦܝܫ ܠܘܟܘܢ ܦܘܪܩܐ. ܘܒܐܡܪܐ ܩܡ ܡܚܝ ܠܢ ܥܡܗ ܘܩܡ ܡܬܒ ܠܢ ܥܡܗ ܒܕܘܟܢ̈ܐ ܫܡܝܢܝ̈ܐ ܒܝܫܘܥ ܡܫܝܚܐ، ܕܡܕܥ ܠܕܪܐ ܕܐܬܐ ܓܘܪܘܬܐ ܕܕܘܠܬܐ ܕܫܦܩܬܗ ܒܒܣܡܘܬܐ ܕܟܣܠܢ ܒܝܫܘܥ ܡܫܝܚܐ. ܣܒܒ ܒܫܦܩܬ ܦܝܫ ܠܘܟܘܢ ܦܘܪܩܐ. ܐܝܟܐ ܩܡ ܡܣܩ ܠܢ؟ ܩܡ ܡܣܩ ܠܢ ܕܘܟܢ̈ܐ ܫܡܝܢܝ̈ܐ. ܡܪܢ ܣܩܠܗ ܬܒ ܠܗ ܡܢ ܝܡܝܢܐ ܕܒܒܐ، ܘܩܐ ܕܝܢ ܚܛܝ̈ܐ ܐܡܝܪܗ، ܐܝܟܐ ܕܝܘܢ ܐܢܐ ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܩܐ ܒܘܬ ܕܐܗܐ ܐܕܝܘܡ ܣܘܠܩܐ ܕܡܫܝܚܐ ܝܗܘܐ ܡܕܘܥܐ ܝܠܗ ܩܐ ܕܝܢ، ܩܕ ܚܙܝܡܘܢ ܐܢܐ ܚܫ ܠܝ ܩܕ ܗܕܪܢ ܩܐ ܕܝܘܟܘܢ ܒܬ̈ܐ. ܠܐ ܙܕܥܝܬܘܢ، ܐܢܐ ܡܢܘܟܘܢ ܝܘܢ، ܗܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܘܕܟܘܪܘܢ ܗܡܙܡܢܝ، ܒܬ ܐܬܢ، ܗܝ ܕܘܟܐ ܕܝܘܢ ܐܢܐ ܒܬ ܠܒܠܢܘܟܘܢ ܬܡܐ. ܐܕܝܘܡ ܬܠܡܝ̈ܕܐ ܓܘ ܦܪܟܣܝܣ أعمال الرسل ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܚܙܐ ܠܗܘܢ ܩܐ ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܘܣܩܐ. ܡܢ ܢܓܣܬܢ ܒܐܡܪܐ ܚܙܐ ܠܗܘܢ ܡܠܐܟ̈ܐ ܟܠܝܐ. ܐܝܢܐ ܬܠܡܝ̈ܕܐ ܗܘܐ ܟܠܝܐ ܟܐ ܫܒܩܝ ܡܫܝܚܐ ܕܐܟܝ ܝܠܗ ܒܣܝܩܐ. ܡܠܐܟ̈ܐ ܐܡܝܪܗܘܢ ܩܐ ܬܠܡܝ̈ܕܐ، ܐܢܫ̈ܐ ܓܠܝܠܝ̈ܐ، أهل الجليل، ܝܥܢܝ ܡܢ ܓܠܝܠܐ ܕܝܬܘܢ، Galilee، ܩܡܘܕܝ ܝܬܘܢ ܟܠܝܐ ܠܐܟܐ ܘܓܪܫܘܩܐ ܒܝܫܘܥ؟ ܐܗܐ ܝܫܘܥ ܢܨܪܝܐ ܕܚܙܐ ܠܘܟܘܢ ܣܩܠܗ ܗܕܟܐ ܒܬ ܐܬܐ. So ܣܘܠܩܐ ܕܡܫܝܚܐ ܝܠܗ ܡܠܦܬܐ ܩܐ ܕܝܢ، ܒܕܗܝ ܐܘܪܚܐ ܕܡܪܢ ܣܩܠܗ، ܒܕܗܝ ܛܘܦܣܐ ܒܬ ܐܬܐ ܡܢܕܪܫ، ܐܝܢܐ ܠܐ ܒܬ ܐܬܐ ܒܙܒܘܢܘܬܐ، ܒܬ ܐܬܐ ܒܚܩܪܐ ܕܡܠܐܟ̈ܗ، ܒܬܪܝܠܝܘܢ̈ܐ ܕܡܠܐܟ̈ܐ ܒܬ ܐܬܐ. ܐܪܥܐ ܒܬ ܦܝܫܐ ܫܝܫܬܐ، ܚܝܠܐ ܕܫܡܝܐ ܒܬ ܦܐܫ ܫܝܫܐ، ܡܝ̈ܬܐ ܟܠܗ ܒܬ ܩܝܡܝ ܡܢ ܓܘ ܕܩܒܪ̈ܐ. ܗܝ ܥܕܢܐ ܒܬ ܗܘܝܐ ܪܬܪܬܐ، ܗܝ ܥܕܢܐ ܒܬ ܗܘܝܐ ܙܕܘܥܬܐ، ܐܝܡܢ ܕܚܙܐ ܠܗ ܒܪܘܢܐ ܕܐܠܗܐ ܕܐܟܝ ܣܩܠܗ ܠܫܡܝܐ، ܐܕܝܘܡ ܗܪ ܗܘ ܒܐܬܝܐ ܝܠܗ ܡܢ ܫܡܝܐ ܩܕ ܠܒܠ ܠܗ ܟܠܬܐ ܕܝܗ، ܩܕ ܠܒܠ ܠܗ ܥܕܬܐ ܕܝܗ، ܩܕ ܠܒܠ ܠܗܘܢ مؤمنين ܕܝܗ، ܠܕܗܝ ܕܘܟܐ ܕܗܘ ܝܠܗ، ܗܝ ܕܘܟܐ ܕܐܢܐ ܝܘܢ ܬܡܐ ܐܘܦ ܐܚܬܘܢ ܒܬ ܗܘܝܬܘܢ. ܦܘܠܘܣ ܫܠܝܚܐ ܓܘ ܛܝܡܬܐܘܣ ܐܕܝܘܡ ܐܡܝܪܗ ܩܐ ܕܝܢ، ܐܡܝܪܗ ܡܓܕ ܐܗܐ ܚܕ ܪܙܐ ܓܘܪܐ ܝܠܗ. ܛܝܡܬܐܘܣ ܩܕܡܝܐ، ܐܓܪܬܗ ܩܕܡܝܬܐ، ܩܦܠܐܘܢ 3 ܓܪܓܐ ܕ16، ܒܐܡܪܐ ܝܠܗ ܐܗܐ ܒܕܘܙܘܬܐ ܚܕ سر، سر التقوى، ܝܠܗ ܚܕ ܡܢܕܝ ܪܒܐ ܓܘܪܐ، ܕܐܠܗܐ ܦܝܫ ܠܗ ܓܠܝܐ ܒܒܣܪܐ. ܝܥܢܝ ܐܠܗܐ ܡܠܬܐ، كلمة الله تجسد ܥܒܕ ܠܗ. ܝܠܗ ܚܕ سر، ܚܕ mystery، ܚܕ ܡܢܕܝ ܪܒܐ ܡܥܓܒܢܐ ܝܠܗ، ܩܕ ܐܚܢܢ ܟܡܐ ܕܝܘܚ فلاسفة ܗܘܚ، ܡܘܕܝ ܗܘܚ، ܠܐ ܦܪܡܝܚ ܠܗ. ܗܝܟ ܥܕܢܐ ܠܐ ܦܪܡܝܚ ܠܗ. ܘܦܝܫ ܠܗ ܡܘܟܫܛܐ، justify، ܦܝܫ ܠܗ ܥܒܝܕܐ ܒܪܘܚܐ. ܘܦܝܫ ܠܗ ܚܙܝܐ ܠܡܠܐܟ̈ܐ ܘܦܝܫ ܠܗ ܡܘܟܪܙܐ ܓܘ ܛܝܦ̈ܐ، ܝܥܢܝ ܫܡܐ ܕܡܪܢ ܝܫܘܥ ܡܫܝܚܐ. ܘܦܝܫ ܠܗ ܗܘܡܢܐ ܓܘ ܥܠܡܐ، ܪܒܐ ܐܢܫ̈ܐ ܗܘܡܢ ܠܗܘܢ ܒܝܗ. ܘܡܢܕܝ ܒܘܫ ܒܣܝܡܐ ܒܐܡܪܐ ܦܝܫ ܠܗ ܡܘܣܩܐ ܒܚܩܪܐ. ܡܢܝ ܦܝܫ ܠܗ ܡܘܣܩܐ ܒܚܩܪܐ؟ ܐܠܗܐ ܡܠܬܐ؟ ܠܐ، ܣܒܒ ܐܠܗܐ ܡܠܬܐ ܬܡܐ ܝܠܗ. ܐܠܐ ܡܢܝ ܦܝܫ ܠܗ ܡܘܣܩܐ ܒܚܩܪܐ؟ ܐܝܟ ܕܐܡܝܪܝ ܐܕܝܘܡ ܐܢܫܘܬܐ ܕܝܢ، ܡܪܢ ܝܫܘܥ ܡܫܝܚܐ، ܐܢܫܘܬܐ ܕܝܢ ܡܘܣܩܐ ܠܗ، ܡܘܬܒܐ ܠܗ ܡܢ ܝܡܝܢܐ ܕܒܒܐ. So ܩܕ ܚܬܡܢ ܗܡܙܡܬܝ ܒܬ ܐܡܪܢ، ܐܚܬܘܢ ܕܝܬܘܢ ܡܗܘܡܢ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܬܘܢ ܕܝܬܘܢ ܩܘܒܠܐ ܚܘܣܝܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܬܘܢ ܕܝܬܘܢ ܩܘܒܠܐ إيمان ܫܪܝܪܐ ܒܡܪܢ ܝܫܘܥ ܡܫܝܚܐ، ܣܦܘܪܘܢ ܘܚܡܘܪܘܢ ܘܟܠܝܡܘܢ ܓܘ ܓܘܪܒܘܟܘܢ ܘܟܠܝܡܘܢ ܓܘ ܥܝܩܘܝܬܘܟܘܢ، ܟܠܝܡܘܢ ܓܘ ܚܫܘܟܘܢ، ܓܘ ܟܠ ܥܓܙܝܬܘܟܘܢ، ܘܩܘܡܘܢ، ܐܝܟ ܕܐܡܪܚ مقاومة، resist ܥܒܘܕܘܢ ܝܠܗ ܣܛܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܣܦܘܪܘܢ ܠܓܠܝܢܐ ܕܒܪܘܢܐ ܕܐܠܗܐ. ܐܝܢܝ ܕܩܘܪܒܐ ܥܕܢܐ ܡܪܢ ܝܫܘܥ ܡܫܝܚܐ، ܡܢ ܢܝܫܢܩܐ ܕܒܚܙܝܐ ܝܘܚ ܩܘܪܒܢܬܐ ܝܠܗ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܒܬ ܚܙܚ ܠܗ ܐܝܟ ܬܠܡܝ̈ܕܐ ܩܡ ܚܙܐ ܠܗ. ܒܬ ܚܙܝܬܘܢ ܠܗ. ܘܛܘܒܐ ܠܘܟܘܢ، ܐܝܡܢ ܕܐܡܪ ܩܐ ܕܝܘܟܘܢ ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪܘܬܐ ܕܡܠܟܘܬܐ ܐܒܕܝܢܝܬܐ ܕܦܝܫܬܐ ܝܠܗ ܡܗܘܕܪܬܐ ܩܐ ܕܝܘܟܘܢ ܡܢ ܩܕܡ ܒܢܝܬܐ ܕܥܠܡܐ. ܘܠܐ ܫܡܥܬ ܠܗ ܗܘ ܩܠܐ ܡܙܕܝܢܐ ܩܕ ܐܡܪ ܚܘܩܘܢ ܡܢܝ ܝܐ ܠܝܛ̈ܐ ܠܢܘܪܐ ܕܠܥܠܡ. ܐܡܢܐ ܩܠܐ ܒܥܝܬ ܫܡܥܬ ܐܝܡܢ ܕܒܐܬܝܐ ܝܠܗ ܒܪܘܢܐ ܕܐܠܗܐ؟ ܒܥܝܬ ܫܡܥܬ ܐܗܐ ܩܠܐ ܝܢ ܒܥܝܬ ܫܡܥܬ ܗܘ ܩܠܐ ܡܚܕܝܢܐ؟ ܐܝܢܝ ܕܐܕܝܘܡ ܒܓܚܟܐ ܝܢܐ ܘܡܣܚܘܪܐ ܝܢܐ ܘܦܠܘܛܐ ܝܢܐ ܗܡܙܡܢ̈ܐ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ ܘܕܪܩܘܒܠ الكتاب المقدس، ܕܪܩܘܒܠ ܕܟܬܒܐ ܩܕܝܫܐ، ܒܥܝ حرفي ܠܗ ܟܬܒܐ ܩܕܝܫܐ. ܗܝ ܥܕܢܐ ܒܬ ܘܠܘܠܝ ܐܢܝ ܐܢܫ̈ܐ. ܟܟܝܗܝ ܒܬ ܫܪܝ ܡܚܝܐ ܚܕ ܥܠ ܕܗܘ ܐܚܪܢܐ، ܣܒܒ ܐܬܐ ܠܗ ܬܠܡܬܐ ܕܐܠܗܐ ܩܐ ܕܐܢܝ ܕܟܦܪܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܠܐ ܐܚܢܢ ܫܘܒܚܐ ܒܬ ܡܣܩܚ ܩܐ ܐܠܗܢ ܐܝܟ ܕܐܕܝܘܡ ܐܘܦ ܡܠܐܟ̈ܐ ܡܘܣܩ ܠܗܘܢ ܐܝܡܢ ܡܫܝܚܐ ܣܩܠܗ ܠܫܡܝܐ. ܫܘܒܚܐ ܠܫܡܗ ܩܕܝܫܐ، ܘܗܘ ܒܫܦܩܬܗ ܡܚܫܚ ܠܢ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܡܝܢ.